ຈິດໃຈຜ່ອງໃສເບີກບານເດ້ ຈິດໃຈເສົ້າໝອງຂຸ່ນມົວ. ສະນັ້ນມັນກໍເລີຍບໍ່ເປັນປີໃໝ່ປີເກົ່າ ເຮົາບໍ່ໄດ້ປ່ຽນ ປ່ຽນຈະລິດ ປ່ຽນຄະຕິ ແກ້ໄຂເຈົ້າຂອງ. ປີນີ້ມັນເປັນຈັ່ງຊີ້ ປີໜ້າເຮົາເອົາປີໃໝ່ໄດ້ເລີ່ມຕົ້ນຊີວິດໃໝ່ ວ່າຊິແກ້ໄຂສິ່ງທີ່ມັນບົກຜ່ອງ ແກ້ໄຂຢູ່ໃນໃຈເຈົ້າຂອງ. ຄັນບໍ່ແກ້ໄຂໃຈກໍຄືເຮົາເກົາບໍ່ຖືກທີ່ຄັນ ແກ້ບໍ່ຖືກທີ່ຈຸດ. ນັ້ນແຫຼະ ທຸກຢ່າງມັນເກີດຈາກຈິດຂອງຄົນ ຊິຮັ່ງຊິມີ ຊິດີຊິໄດ້ ທີ່ເປັນ ມີເລື່ອງມີລາວ ຕິດຄຸກຕິດຕະລາງ ມັນເກີດຈາກໃຈເຈົ້າຂອງ ບໍ່ແມ່ນໃຈຜູ້ອື່ນ ຈາກຄວາມຄິດເຈົ້າຂອງ. ເພາະມັນມີຄວາມໂລບ ຄວາມໂກດ ຄວາມຫຼົງຄອບງຳຢູ່ໃນຈິດໃຈຂອງເຮົາ ກໍບັນຊາການເຮົາໄດ້ທຸກຢ່າງ. ເພາະຫຍັງເຮົາມັນບໍ່ມີເກາະປ້ອງກັນມັນ ບໍ່ແບບຊະນິດທີ່ວ່າມີປະຕູຢູ່ແຕ່ບໍ່ໄດ້ລັອກກຸນແຈ ມັນກໍເຂົ້າໄດ້ງ່າຍ. ມີຫຍັງເປັນລວດເປັນກຸນແຈປ້ອງກັນ ກໍຄືສິນຫ້າ ບໍ່ໃຫ້ໂຫດຮ້າຍ ບໍ່ໃຫ້ມືໄວ ບໍ່ໃຫ້ໃຈງ່າຍ ບໍ່ໃຫ້ພູດມົວ ບໍ່ໃຫ້ມົວເມົາ. ອັນນີ້ເປັນເກາະປ້ອງກັນຈິດໃຈເຈົ້າຂອງ ເປັນກຸນແຈສຳຄັນ ຄືສິນຫ້າ. ພະກໍຄືກັນ ຫຼັກໆກໍຢູ່ໃນສາມສີ່ຂໍ້ຄືກັນ. ຜູ້ນັ້ນມັນກໍເປັນກິນເປັນການ ຫຍໍ້ລົງມາມັນກໍພະກັບໂຍມກໍທົ່ວໆກັນ. ສະນັ້ນເຮົາກໍເອົາປີໃໝ່ນີ້ເປັນເລີກເປັນໄຊ ເອົາມາໄວ້ປັບປຸງແກ້ໄຂຈິດໃຈເຈົ້າຂອງ. ເຮົາເຄີຍຫຼິ້ນເຄີຍກິນ ເຮົາກໍຄ່ອຍໆຄາຍກ່ຽວອອກທີລະກ່ຽວລະກ່ຽວ.